ܐܣܩܝܠ ܠܐܟܝܢ ܐܣܩܝܠ، ܣܕܪܐ ܬܫܥܝܐ، ܠܫܢܐ ܣܘܪܝܝܐ، ܟܘܪܣܐ ܩܕܡܝܐ. ܣܕܪܐ ܬܡܝܢܝܐ ܝܢ ܦܚܠܬܐ، ܠܫܢܐ ܣܘܪܝܝܐ، ܟܘܪܣܐ ܩܕܡܝܐ. ܬܡܠ ܡܘܩܠܐ ܠܢ ܚܕ ܐܢܝܐ ܕܐܟܝ ܦܝܫ ܣܓܝ ܐܢܝܐ، ܚܕ ܐܢܝܐ ܕܐܟܝ ܦܝܫ ܣܓܝ ܐܢܝܐ ܐܡܪܢܝ، ܐܝܬܠܢ ܚܕ ܟܡܐ خطوات، ܘܩܡܝܕܐ ܐܡܪܢ ܐܢ ܗܘܝܐ ܙܩܦܐ ܦܝܫܐ ܙܠܡܐ ܡܬܚ ܣܝܡܐ، ܡܚܕ ܦܝܫܐ ܛܪܦܐ، ܐܝܐ ܝܠܗ ܕܟܪܢܝܐ ܫܠܡܐ. ܢܩܒܬܢܝܐ، ܚܕ ܙܩܦܐ ܡܬܒܚ ܠܗ ܩܡ ܬܘ ܙܩܦܐ ܠܐܠܦ، ܘܡܚܕ ܦܝܫܐ ܛܪܦܐ ܕܐܟܝ ܨܘܪܬܐ، ܨܘܪܬܐ. ܘܗܕܟ ܐܡܪܢ ܐܢ ܝܠܗ ܦܬܚܐ ܘنهاية ܕܝܗ ܝܠܗ ܝܘܕ ܙܩܦܐ ܠܐܠܦ ܝܐ، ܐܝ ܦܬܚܐ ܩܡܝܕܐ ܡܢܒܠܚ ܠܗ ܠܦܬܚܐ ܬܪܝ ܘܡܬܚ ܣܝܡܐ ܡܚܕ ܦܝܫܐ ܛܪܦܐ. ܘܗܪ ܗܕܟ ܐܡܪܢ ܐܢ ܝܠܗ ܙܩܦܐ بداية الكلمة ܘأخير ܕܝܗ ܝܠܗ ܝܘܕ ܙܩܦܐ ܠܐܠܦ ܝܐ، ܚܕ ܦܬܚܐ ܡܬܒܚ ܠܗ ܒܬܪ ܙܩܦܐ ܘܡܬܚ ܣܝܡܐ ܡܚܕ ܦܝܫܐ ܛܪܦܐ. ܘܐܡܪܢ نقطة ܐܚܪܝܐ ܐܢ ܝܠܗ ܡܝܡ ܘأخير ܕܝܗ ܝܠܗ ܝܘܕ ܙܩܦܐ ܠܐܠܦ ܝܐ، ܚܕ ܦܬܚܐ ܡܬܒܚ ܠܗ ܩܡ ܝܘܕ ܙܩܦܐ ܠܐܠܦ ܝܐ، ܘܡܬܚ ܣܝܡܐ ܡܚܕ ܦܝܫܐ ܛܪܦܐ. ܐܢܐ خطوات ܕܐܡܪܢܝ ܡܚܕ ܦܝܫܐ ܛܪܦܐ ܚܕ ܐܢܝܐ ܕܐܟܝ ܒܬ ܥܒܕܚ ܠܗ ܣܓܝ ܐܢܝܐ. ܐܝܓܗ ܒܬ ܐܬܚ ܠموضوع ܚܕܐ ܝܠܗ ܫܡܗܐ ܕܡܢܝܢ̈ܐ. ܫܡܗܐ ܕܡܢܝܢ̈ܐ ܡܐ ܡܢܕܝ ܝܠܗ؟ ܝܠܗ ܗܘ ܐܝܬܘ ܗܘ ܕܡܫܘܕܥ ܥܠ ܟܡܝܘܬܐ ܕܡܕܡ. ܗܘ ܐܝܬܘ ܕܡܫܘܕܥ ܥܠ ܟܡܝܘܬܐ ܕܡܕܡ، ܘܢܐܡܪ ܗܢܐ ܫܡܐ ܫܪܫܢܝܐ، ܫܡܐ ܫܪܫܢܝܐ. ܘܡܬܦܠܚ ܫܡܗܐ ܕܡܢܝܢܐ ܠܐܪܒܥܐ ܡܢܘ̈ܬܐ. ܡܐ ܡܢܕܝ ܝܠܗ؟ ܝܠܗ ܚܕ ܫܡܐ ܕܝܕܥ ܛܐ ܟܡܝܘܬܐ ܕܡܢܕܝ، ܛܐ كمية ܕܡܢܕܝ. ܡܢܕܝ ܝܡ ܬܡܐ ܚܕ، ܬܪܝ، ܬܠܬܐ، ܚܕ ܪܚܠܐ، ܬܪܝ ܪܚܠܐ، ܝܕܥ ܛܐ ܟܡܝܘܬܐ ܕܡܕܡ. ܐܘܐ ܡܢ ܚܕ ܘܗܠ أعداد ܕܐܣܩܚ ܒܕܝܗ، ܒܬ ܐܬܚ ܫܩܠܚ ܠܗ ܓܘ ܕܐܘܐ ܕܪܫܐ. ܘܩܕܡܝܐ ܐܡܪܢܝ، ܫܡܗܐ ܕܡܢܝܢ̈ܐ ܝܢܦܠ ܠܐܪܒܥܐ ܡܢܘ̈ܬܐ. ܘܩܕܡܝܐ ܐܡܪܢܝ ܡܐ ܡܢܕܝ ܕܐܡܪܚܢܝ، ܕܐܡܪܚܢܝ ܚܕ ܐܢܝܐ ܦܫܝܛܐ. ܚܕ ܐܢܝܐ ܦܫܝܛܐ، ܘܩܕܡܝܐ ܚܕ ܐܢܝܐ ܦܫܝܛܐ. ܡܢ ܚܕ ܠ10. ܡܢ ܚܕ ܗܠ 10. ܚܕ ܐܢܝܐ ܦܫܝܛܐ ܡܢ ܚܕ ܠ10، ܒܬ ܐܬܐ ܛܐ ܕܟܪܢܝܐ ܘܒܬ ܐܬܐ ܗܪ ܛܐ ܢܩܒܬܢܝܐ. ܚܕ ܐܢܝܐ ܦܫܝܛܐ ܡܢ ܚܕ ܠ10. ܘܩܕܡܝܐ ܐܡܪܢ ܝܢܦܠ ܫܡܗܐ ܕܡܢܝܢ̈ܐ ܠܐܪܒܥܐ ܡܢܘ̈ܬܐ. ܘܩܕܡܝܐ ܡܢܗ ܡܐ ܡܢܕܝ ܝܠܗ؟ ܝܠܗ ܚܕ ܐܢܝܐ ܦܫܝܛܐ ܡܢ ܚܕ ܠ10. ܝܕܥ ܛܐ ܕܟܪܐ ܘܝܕܥ ܛܐ ܢܩܒܐ. ܬܡܠܚ ܚܕ ܝܠܘܦܐ، ܬܪܝܢ ܫܒܪ̈ܐ، ܬܠܬܐ ܡܠܦܢ̈ܐ. ܬܠܬܐ ܡܠܦܢ̈ܐ، ܐܢܐ ܛܐ ܕܟܪܢܝܐ. ܒܬ ܐܬܚܢܝ ܚܕ ܓܒܪܐ، ܚܕܐ ܐܬܬܐ، ܚܕܐ ܐܬܬܐ ܛܐ ܢܩܒܬܢܝܐ، ܚܕܐ ܦܝܫܐ، ܚܕ ܦܝܫܐ ܚܕܐ. ܓܒܪܐ ܦܝܫܐ ܐܬܬܐ. ܒܬ ܐܬܚ ܬܪܝܢ ܢܫ̈ܐ. ܬܪܬܝܢ ܢܫ̈ܐ. ܬܪܬܝܢ ܝܠܗ ܛܐ مؤنث، ܘܢܫ̈ܐ ܙܐ ܗܪ ܝܠܗ ܛܐ ܪܒܐ ܒܢܬ̈ܐ، ܕܐܡܪܚܢܝ ܬܪܬܝܢ ܢܫ̈ܐ. ܬܠܬܐ ܘܘ ܐܟܐ، ܐܟܐ ܒܬ ܐܡܪܚ ܬܠܬ ܫܒܪ̈ܬܐ، وإلى آخره ܛܐ ܢܩܒܬܢܝܐ. ܚܕ ܓܒܪܐ ܐܡܪܢܝ ܚܕܐ ܐܬܬܐ. ܐܡܪܢ ܬܪܝܢ ܝܠܘܦ̈ܐ، ܐܟܐ ܐܡܪܢ ܬܪܬܝܢ ܢܫ̈ܐ. ܘܐܟܐ ܐܡܪܢ ܬܠܬܐ ܫܒܪ̈ܐ، ܬܠܬܐ ܫܒܪ̈ܐ، ܐܟܐ ܐܡܪܢ ܬܠܬ ܫܒܪ̈ܬܐ. ܝܥܢܝ ܛܐ ܕܟܪܢܝܐ ܐܝܡܐ ܝܠܗ ܘܛܐ ܢܩܒܬܢܝܐ ܐܝܡܐ ܝܠܗ. ܥܕܢܐ ܕܐܙܚܢܝ ܒܚܕܐ، ܚܕ ܚܕܐ، ܐܝܐ جدول ܕܝ ܒܬ ܐܬܚ ܠܕܝܗ، ܐܝܢܝ ܝܠܗ ܛܐ ܕܟܪܢܝܐ ܡܕܥܚ ܠܗ ܫܡܐ ܕܟܪܢܝܐ، ܘܐܝܡܝ ܝܠܗ ܛܐ ܢܩܒܬܢܝܐ ܡܕܥܚܢܝ ܫܡܐ ܛܐ ܢܩܒܬܢܝܐ. ܐܢܐ ܫܡܗ̈ܐ ܕܡܢܝܢܐ ܡܢ ܚܕ ܗܠ 10، ܡܢ ܚܕ ܠ10 ܕܟܪܢܝܐ ܘܢܩܒܬܢܝܐ، ܐܝܐ ܚܕ ܐܢܝܐ ܦܫܝܛܐ ܐܝܬ ܩܪܚ ܠܗ ܡܐ ܡܢܕܝ؟ ܥܨܪܬܐ ܩܕܡܝܬܐ. ܥܨܪܬܐ ܩܕܡܝܬܐ. ܥܨܪܬܐ ܩܕܡܝܬܐ. ܥܨܪܬܐ ܩܕܡܝܬܐ ܡܐ ܡܢܕܝ ܝܠܗ؟ ܝܠܗ ܐܢܐ ܦܬܐ ܕ44، ܬܪܝ جدول ܗܘܠ ܒܝܗܒܐ ܠܢ، ܐܘܐ ܕܝܠܗ ܛܐ ܕܟܪܢܝܐ ܘܐܘܐ ܕܝܠܗ ܛܐ ܢܩܒܬܢܝܐ. ܐܢܐ ܕܐܟܝ ܒܬ ܥܒܕܚ ܠܗ ܕܟܪܢܝܐ ܘܐܢܐ ܕܐܟܝ ܒܬ ܥܒܕܚ ܠܗ ܢܩܒܬܢܝܐ. ܚܕ ܕܟܪܢܝܐ ܝܠܗ ܦܝܫܐ ܚܕܐ. ܚܕ ܦܝܫܐ ܚܕܐ. ܚܕ ܝܠܗ ܕܟܪܢܝܐ، ܚܕܐ ܦܝܫܐ ܢܩܒܬܢܝܐ. ܬܪܝܢ ܛܐ ܕܟܪܢܝܐ ܦܝܫܐ ܬܪܬܝܢ. ܬܪܝܢ ܦܝܫܐ ܬܪܬܝܢ. ܕܐܟܝ ܕܐܟܐ ܐܡܪܝ ܬܪܝܢ ܝܠܘܦ̈ܐ، ܐܟܐ ܐܡܪܝ ܬܪܬܝܢ ܢܫ̈ܐ. ܡܐ ܡܢܕܝ ܥܒܝܕܐ ܠܝ ܛܐ ܢܩܒܬܢܝܐ؟ ܐܘ ܕܐܡܪܢ ܬܪܬܝܢ ܡܠܦܢܝܬ̈ܐ ܐܘ ܝܠܘܦܝܬ̈ܐ وإلى آخره. ܬܪܝܢ ܝܠܗ ܛܐ ܕܟܪܢܝܐ، ܐܡܪܝ ܡܠܦܢ̈ܐ ܕܟܪܢܝܐ. ܐܟܐ ܐܡܪܝ ܬܪܬܝܢ ܢܫ̈ܐ ܐܘ ܬܪܬܝܢ ܡܠܦܢܝܬ̈ܐ ܝܠܗ ܛܐ ܢܩܒܬܢܝܐ. ܬܠܬܐ ܦܝܫܐ ܬܠܬ. ܬܠܬܐ ܦܝܫܐ ܬܠܬ. أربعة ܦܝܫܐ أربع. ܚܡܫܐ ܕܟܪܢܝܐ ܦܝܫܐ ܚܡܫ ܢܩܒܬܢܝܐ. ܫܬܐ ܦܝܫܐ ܫܬ. ܫܬܐ ܕܟܪܢܝܐ ܘܫܬ ܦܝܫܐ ܢܩܒܬܢܝܐ. ܫܒܥܐ ܕܟܪܢܝܐ ܘܫܒܥ ܢܩܒܬܢܝܐ. ܬܡܢܝܐ ܕܟܪܢܝܐ ܘܬܡܢܝ ܢܩܒܬܢܝܐ. ܬܫܥܐ، ܬܫܥ. ܬܫܥܐ، ܬܫܥ. 10، ܥܣܪ. ܐܘܐ جدول ܩܕܡܝܐ: ܚܕ، ܬܪܝܢ، ܬܠܬܐ، ܐܪܒܥܐ، ܚܡܫܐ، ܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܐܢܐ ܝܠܗ ܕܟܪܢܝܐ. ܚܕܐ، ܬܪܬܝܢ، ܬܠܬ، ܐܪܒܥ، ܚܡܫ، ܫܬ، ܫܒܥ، ܬܡܢܝ ܘܬܫܥ، 10. ܐܢܐ ܝܠܗ ܢܩܒܬܢܝܐ. ܐܘܐ جدول ܕܟܪܢܝܐ ܘܢܩܒܬܢܝܐ ܡܢ 1 ܠ10، ܐܡܪܢ ܐܝܩܪܚ ܠܥܨܪܬܐ ܩܕܡܝܬܐ. ܥܨܪܬܐ ܩܕܡܝܬܐ. ܐܘܐ ܟܠܗ ܝܠܗ ܡܐ ܡܢܕܝ؟ ܚܕܢܝܐ ܦܫܝܛܐ، المفرد البسيط ܒܥܪܒܝ ܕܐܡܪܝ ܠܗ. ܡܢ 1 ܠ10 ܐܝܩܪܚ ܠܗ ܚܕܢܝܐ ܦܫܝܛܐ. ܡܢ 1 ܠ10 ܐܝܩܪܚ ܠܗ ܚܕܢܝܐ ܦܫܝܛܐ. ܕܐܟܝ ܝܠܗ ܬܪܝ، ܐܡܪܢܝ ܫܡܗ̈ܐ ܕܡܢܝܢ̈ܐ ܡܦܠܝ ܠܐܪܒܥ ܡܢܘ̈ܬܐ. ܐܘ ܩܕܡܝܐ ܐܡܪܢ ܚܕܢܝܐ ܦܫܝܛܐ. ܐܘ ܬܪܬܝ ܕܐܟܝ ܡܪܟܒܐ، المركب. ܡܪܟܒܐ، المركب. المركب ܡܢ ܟܡܐ ܝܠܗ؟ ܡܢ 11 ܗܠ 19. ܐܘܐ ܡܪܟܒܐ ܡܐ ܐܝܩܪܚ ܠܗ؟ ܐܝܩܪܚ ܡܪܟܒܐ ܡܢ 11 ܗܠ 19. ܐܝܐ ܐܦ ܐܘܐ ܚܕ جدول ܐܝܬܠܝ ܛܐ ܕܟܪܢܝܐ ܘܚܕ جدول ܐܝܬܠܝ ܛܐ ܢܩܒܬܢܝܐ. ܚܕ جدول ܐܝܬܠܝ ܛܐ ܕܟܪܢܝܐ ܘܚܕ جدول ܐܝܬܠܝ ܛܐ ܢܩܒܬܢܝܐ. ܡܢ 11 ܗܠ 19 ܒܬ ܗܘܐ ܒܬܪܝ ܣܘܪ̈ܓܬܐ، ܕܟܪܢܝܐ ܘܢܩܒܬܢܝܐ. 11 ܝܠܘܦ̈ܐ، 11 ܝܠܘܦܝܬ̈ܐ، 12 ܡܠܦܢ̈ܐ، 13 ܡܠܦܢܝܬ̈ܐ. ܝܥܢܝ ܐܢ ܐܝܕܐ ܝܠܗ جدول ܩܕܡܝܐ، ܕܐܕܐ ܡܢ ܕܟܪܢܝܐ، ܚܒܪܐ ܕܟܪܢܝܐ ܡܕܝܚ، ܘجدول ܬܪܝܢܐ، ܣܘܪܓܕܐ ܬܪܝܢܐ ܒܬ ܐܕܐ ܠܘܟ ܢܩܒܬܢܝܐ، ܡܕܝܚ ܫܡܐ ܢܩܒܬܢܝܐ ܐܠ ܕܝܗ. ܕܐܡܪܚ ܐܚܢܝ 15 ܝܠܘܦ̈ܐ ܡܠܦܢ̈ܐ، 15 ܫܒܪ̈ܐ، 15 ܓܒܪ̈ܐ، وإلى آخره. ܒܣ ܕܐܢ ܕܐܕܚ ܢܩܒܬܢܝܐ، 15، ܕܐܡܪܚ ܐܚܢܝ ܫܒܪ̈ܬܐ، 15 ܡܠܦܢܝܬ̈ܐ، 15 ܢܫ̈ܐ، وإلى آخره. ܐܦ ܐܝܐ ܒܬ ܐܕܝܐ ܢܩܒܬܢܝܐ. ܐܘܐ جدول، ܐܘܐ ܣܘܪܓܕܐ ܕܝܠܗ ܒܝܕܥܝܐ ܡܢ 11، 19 ܕܟܪܢܝܐ ܘܢܩܒܬܢܝܐ، ܐܝܩܪܚ ܠܗ ܥܨܪܬܐ ܬܪܝܢܝܬܐ. ܐܘܐ ܐܚܪܢܐ ܐܝܩܪܚ ܠܗ ܥܨܪܬܐ ܬܪܝܢܝܬܐ. ܘܩܕܡܝܐ ܐܡܪܢ ܐܝܩܪܚ ܠܗ ܥܨܪܬܐ ܩܕܡܝܬܐ. ܡܘܚܒ̈ܝ، ܐܘܐ ܡܢ 11 ܗܠ 19 ܕܟܪܢܝܐ ܘܢܩܒܬܢܝܐ ܟܠܗ ܐܝܩܪܚ ܠܗ ܡܐ ܡܢܕܝ؟ ܥܨܪܬܐ ܬܪܝܢܝܬܐ. ܥܨܪܬܐ ܬܪܝܢܝܬܐ. ܕܝܗ ܒܬ ܐܕܚ ܐܚܢܝ جدول ܠܗܘ ܠܡܪܐ 11، 11، 11 ܝܠܗ ܛܐ ܕܟܪܢܝܐ ܘ11 ܝܠܗ ܛܐ ܢܩܒܬܢܝܐ. 11 ܡܠܟ̈ܐ، 11 ܡܠܟ̈ܐ، 11 ܡܠܟܬ̈ܐ، 11 ܡܠܟܬ̈ܐ. ܝܥܢܝ ܐܟܐ ܝܡܨܚ ܐܚܢܝ ܐܘܐ ܕܟܪܢܝܐ ܒܬ ܥܒܕܚ ܠܗ ܢܩܒܬܢܝܐ، ܕܟܪܢܝܐ ܒܬ ܥܒܕܚ ܠܗ ܢܩܒܬܢܝܐ. 12، 13، 12، 13، 13، 13، 14، 14، 15، 15، 16، 16، 17، 17، 18، 18، ܘ19، 19، 19، 19. ܐܘܐ جدول ܕܟܪܢܝܐ ܘܢܩܒܬܢܝܐ ܟܠܗ ܩܪܚ ܠܗ ܡܐ ܡܢܕܝ؟ ܩܪܚ ܠܗ ܥܨܪܬܐ ܬܪܝܢܝܬܐ. 11، 11، ܕܟܪܢܝܐ ܛ ܢܩܒܬܢܝܐ. 12، 13. 13، 13. 14 ܛ ܕܟܪܢܝܐ، 14 ܛ ܢܩܒܬܢܝܐ. 15، 15 ܝܠܘܦ̈ܐ، 15 ܝܠܘܦ̈ܐ، 15 ܝܠܘܦܝܬ̈ܐ، 15 ܝܠܘܦܝܬ̈ܐ. 16، 16، 17، 17، 18، 18، ܘ19، 19. ܐܘܐ ܝܠܗ ܡܪܟܒܐ، ܕܐܡܪܚ ܠܗ ܡܪܟܒܐ ܕܝܠܗ ܒܝܕܥܝܐ ܡܢ 11 ܗܠ 19، ܘܩܪܚ ܠܗ ܥܨܪܬܐ ܬܪܝܢܝܬܐ. ܩܪܚ ܠܗ ܥܨܪܬܐ ܬܪܝܢܝܬܐ. ܫܡܗ̈ܐ ܕܡܢܝܢ̈ܐ ܐܡܪܢ ܐܢ ܦܠܝ ܬܠܬܐ ܡܢܘ̈ܬܐ، ܐܪܒܥܐ ܡܢܘ̈ܬܐ، ܐܡܪܢ ܚܕܢܝܐ ܦܫܝܛܐ، ܘܐܚܪܢܐ ܡܪܟܒܐ، ܘܕܬܠܬܐ ܕܐܕܟܢܝ ܝܠܗ ܥܨܪܬܐ. ܥܨܪܬܐ ܡܢ 20 ܗܠ 90. ܡܢ 20 ܗܠ 90. ܡܢ 20 ܗܠ 90. ܐܦ ܐܢܐ ܝܕܥܝ ܛܐ ܕܟܪܢܝܐ ܘܗܪ ܗܕܟ ܝܕܥܝ ܛܐ ܢܩܒܬܢܝܐ. ܡܢ 20 ܘܕܬܠܬܐ ܝܠܗ ܥܨܪܬܐ. ܥܨܪܬܐ ܡܢ 20 ܗܠ 90. 20 ܝܠܘܦ̈ܐ، 20 ܝܠܘܦܝܬ̈ܐ. 20 ܫܒܪ̈ܐ، 30 ܫܒܪ̈ܐ، 30 ܫܒܪ̈ܬܐ. 50 ܡܠܦܢ̈ܐ، 50 ܡܠܦܢܝܬ̈ܐ، ܘ60 ܓܒܪ̈ܐ، ܘܒܬ ܗܕܟ 60 ܢܫ̈ܐ. ܐܢܐ ܐܝܩܪܝ ܠܗܝ ܡܢ 20 ܗܠ 90 ܐܝܩܪܝ ܠܗܝ ܥܨܪܬܐ. ܘܐܢܐ ܝܠܗ ܡܐ ܡܢܕܝ؟ 20، 30، 40، 50، 60، 70، 80، 90. 20، 30، 40، 50، 60، 70، 80، 90. ܐܢܐ ܐܝܩܪܝ ܠܗܝ ܥܨܪܬܐ. ܐܢܐ ܐܝܩܪܝ ܠܗܝ ܥܨܪܬܐ، ܝܕܥܝ ܛܐ ܕܟܪܐ ܘܗܪ ܗܕܟ ܝܕܥܝ ܛܐ ܢܩܒܐ. ܐܢܐ ܝܕܥܝ ܛܐ ܐܘܪܙܐ ܘܗܪ ܗܕܟ ܝܕܥܝ ܛܐ ܢܩܒܐ، ܝܕܥܝ ܛܐ ܕܟܪܢܝܐ ܘܝܕܥܝ ܛܐ ܢܩܒܬܢܝܐ. ܕܝܗ ܠܐ ܡܨܚ ܐܡܪܚ ܢܝ 21 ܝܠܗ ܥܨܪܬܐ، ܠܐ. ܒܣ 20، 30، 40، 50، 60، 70، 80، 90، ܐܢܐ ܝܐܡܪܚ ܠܗ ܥܨܪܬܐ. ܐܡܐ ܕܝܠܗ، ܐܢܐ ܕܝܠܗ ܓܘ ܓܘ ܕܝܗ، ܐܢܐ ܠܐ ܝܠܗ، ܒܬ ܐܡܪܚ ܠܗ ܥܛܦܐ ܕܝܗ ܒܬ ܗܕܟ ܐܢܝ ܫܝ ܒܫܩܠܚ ܠܗ. ܒܣ ܐܢܐ ܕܝܠܗ ܥܨܪܬܐ ܡܐ ܡܢܕܝ ܝܠܗ؟ ܡܢ 20 ܠ90، ܐܢܐ ܕܝܠܗ ܥܨܪܬܐ ܒܣ. ܐܢܐ 20، 30، 40، 50، 60، 70، 80، 90. ܒܣ ܐܢܐ ܚܒܪ̈ܢܐ ܝܠܗ ܡܐ ܡܢܕܝ؟ ܝܠܗ ܥܨܪܬܐ. ܝܠܗ ܥܨܪܬܐ، ܘܒܬ ܗܕܟ ܢܝ ܠܘ ܐܚܪܝܐ ܐܡܪܢ ܫܡܗ̈ܐ ܕܡܢܝܢ̈ܐ ܡܩܣܡܝܢ ܠܐܪܒܥܐ، ܚܕܢܝܐ ܦܫܝܛܐ، ܡܪܟܒܐ ܘܥܨܪܬܐ، ܘܕܐܪܒܥܐ ܒܬ ܗܕܟ ܢܝ ܡܥܛܦܐ. ܘܕܐܪܒܥܐ ܒܬ ܗܕܟ ܢܝ ܘܕܐܪܒܥܐ ܡܘܚܒ̈ܝ ܒܬ ܗܕܟ ܢܝ ܡܥܛܦܐ. ܡܥܛܦܐ ܡܢ ܟܡܐ ܝܠܗ؟ ܡܥܛܦܐ ܡܢ 21، ܡܢ 21 ܗܠ 99. ܡܥܛܦܐ ܝܕܥܝ ܡܢ 21 ܗܠ 99. ܡܥܛܦܐ، المعطوف عربي ܝܐܡܪܚ ܠܗ، المعطوف، ܡܥܛܦܐ ܝܕܥܝ ܡܢ 21 ܗܠ 99. ما عدا 20، 30، 40، 50، 60، 70، 80، 90. ܐܢܝ ܕܝܕܥܝ ܛܐ ܕܟܪܢܝܐ ܘܛܐ ܗܪ ܛܐ ܢܩܒܬܢܝܐ ܟܠܝܗܝ، ܐܢܐ ܝܠܗ ܡܢ ܕܐܢܝ ܡܦܠܛܚ ܠܗ ܡܓܘܐ، ܡܢ 21 ܗܠ 99، ܐܝܐ ܝܠܗ ܡܐ ܡܢܕܝ؟ ܐܝܐ ܝܐܡܪܝ ܠܗ ܡܥܛܦܐ. 21، 21، 21، 21، 21، 22، 22. 31، 31. 41، 42، 42، وإلى آخره. ܒܨܠܚ ܒܐܢܐ، ܐܢܐ ܝܡܪܝ ܠܗ ܡܐ ܡܢܕܝ؟ ܝܡܪܝ ܠܗ ܡܥܛܦ̈ܐ. ܡܢ 21 ܗܠ 99 ܟܐ ܩܪܚ ܠܗ ܡܥܛܦ̈ܐ. ܕܐܙܚ ܗܢܝ مثال. 67 ܟܬܒ̈ܐ. 67 ܟܬܒ̈ܐ. 60 67 67 ܟܬܒ̈ܐ. 67 ܟܬܒ̈ܐ. ܒܣ ܐܢ ܐܕܝܐ 67 ܟܬܒ̈ܐ، ܡܐ ܠܓܘ ܕܝܗ؟ ܘܘ ܝܠܗ ܡܐ ܒܝܢܐ ܕܝܗ. 67 ܟܬܒ̈ܐ. 67 ܟܬܒ̈ܐ. 67 ܟܬܒ̈ܐ. ܐܝܐ ܘܘ ܝܠܗ ܡܐ ܒܝܢ 67. ܐܝܐ ܡܐ ܒܬ ܐܡܪܚ ܠܗ ܐܝܐ ܘܘ؟ ܐܝܐ ܘܘ ܒܬ ܐܡܪܚ ܠܗ ܝܕܥܬ ܥܛܘܦܐ. ܝܕܥܬ ܥܛܘܦܝܐ. ܐܝܐ ܝܠܗ ܝܕܥܬ ܥܛܘܦܝܐ. ܒܥܪܒܝ ܝܡܪܚ ܠܗ حرف العطف. ܒܥܪܒܝ ܝܡܪܚ ܠܗ حرف العطف. 67 ܟܬܒ̈ܐ. 67 ܟܬܒ̈ܐ. ܐܝܐ ܘܘ ܝܠܗ ܝܕܥܬ ܥܛܘܦܝܐ. ܐܝܐ ܘܘ ܝܠܗ ܝܕܥܬ ܥܛܘܦܝܐ. ܩܕܡ ܡܢܗ ܕܘܘ ܒܬ ܐܡܪܚ ܠܗ ܡܬܥܛܦܢܐ. ܩܕܡ ܡܢܗ ܕܝܗ ܒܬ ܐܡܪܚ ܠܗ ܡܬܥܛܦܢܐ، ܗܢܐ ܒܥܪܒܝ ܒܬ ܐܡܪܝ ܠܗ المعطوف. ܩܕܡ ܡܢܗ ܕܝܗ ܒܬ ܐܡܪܚ ܠܗ ܡܬܥܛܦܢܐ، ܘܡܢ ܒܬܪ ܡܢܗ ܕܝܗ ܒܬ ܐܡܪܚ ܠܗ ܥܛܘܦܝܐ، المعطوف عليه. ܚܕ سؤال ܐܚܪ ܕܡܕܝܢ، ܒܬ ܐܡܪܢ ܡܒܝܢ ܡܬܥܛܦܢܐ ܘܥܛܘܦܐ ܡܢ ܗܢܐ ܦܬܓܡܐ. 67 ܟܬܒ̈ܐ، 67 ܟܬܒ̈ܐ، ܡܦܚܠܬܐ. 67، 67 ܟܬܒ̈ܐ. ܘܘ ܝܠܗ ܝܕܥܬ ܥܛܘܦܝܐ، ܐܝܐ ܝܠܗ ܡܬܥܛܦܢܐ ܡܩܕܡ ܡܢܗ ܕܝܗ، ܘܡܢ ܒܬܪ ܡܢܗ ܕܝܗ ܝܠܗ ܥܛܘܦܐ. ܕܐܬܚ ܚܕ جدول ܒܬ ܥܒܕܬ ܠܘܟ، ܕܐܡܪܬ ܐܗܐ ܐܟܐ ܐܝܬܠܝ جدول، ܡܒܝܢ ܥܛܘܦܐ ܘܡܬܥܛܦܢܐ، ܥܛܘܦܐ ܘܡܬܥܛܦܢܐ. ܥܛܘܦܐ ܟܐ ܝܠܗ ܐܟܐ؟ ܝܠܗ ܫܒܥܐ. ܘܡܬܥܛܦܢܐ ܟܐ ܝܠܗ؟ ܝܠܗ 60. ܐܝ ܕܡܩܕܡ ܡܢܗ ܕܝܗ، ܐܝ ܕܡܩܕܡ ܡܢܗ ܕܝܗ ܝܠܗ ܡܬܥܛܦܢܐ ܘܒܬܪ ܡܢܗ ܕܝܗ ܝܠܗ ܥܛܘܦܐ. ܐܢܐ ܐܟܐ ܐܡܪܝ ܩܡ ܥܒܕܢ ܬܕ ܠܐ ܚܠܛܝܬܘܢ، ܩܕܡܝܐ ܡܘܕܝ ܝܠܗ؟ ܥܛܘܦܝܐ ܒܬܪ ܡܢܗ ܕܝܗ ܘܐܚܪܢܐ ܡܘܕܝ ܝܠܗ؟ ܡܬܥܛܦܢܐ. بالعكس ܩܡ ܥܒܕܢ ܠܗ، ܬܕ ܝܕܥܝܬܘܢ. بحسب ܐܢ ܡܕܝܢ، ܐܢ ܥܒܕܬ ܡܬܥܛܦܢܐ ܘܥܛܘܦܐ، ܐܝܐ ܘܚܪܝܐ ܐܝܐ، ܐܢ ܐܡܪܬ ܥܛܘܦܐ ܘܡܬܥܛܦܢܐ، ܕܐܬ ܠܗ ܐܝܐ ܘܚܪܝܐ ܐܝܐ. ܐܝ دائما ܐܝ ܕܝܠܗ ܡܩܕܡ حرف العطف، ܩܕܡ ܘܘ، ܝܠܗ ܡܬܥܛܦܢܐ، ܘܒܬܪ ܡܢܗ ܕܝܗ ܝܠܗ ܥܛܘܦܐ. ܥܛܘܦܝܐ ܐܘ ܥܛܘܦܐ. ܩܕܡ ܡܢܗ ܕܝܗ ܝܠܗ ܡܬܥܛܦܢܐ، ܩܕܡ ܘܘ، ܘܒܬܪ ܡܢܗ ܕܝܗ ܝܠܗ ܥܛܘܦܐ. ܩܕܡ ܡܢܗ ܕܝܗ، ܩܕܡ حرف العطف، ܩܕܡ ܝܕܥܬ ܥܛܘܦܝܐ ܝܠܗ ܡܬܥܛܦܢܐ، ܘܒܬܪ ܡܢܗ ܕܝܗ ܝܠܗ ܥܛܘܦܐ. ܩܕܡ ܡܢܗ ܕܝܗ ܝܠܗ المعطوف، ܘܒܬܪ ܡܢܗ ܕܝܗ ܝܠܗ المعطوف عليه. ܐܝܬܠܢ ܗܪ ܗܕܟ 67، 60، ܐܝܐ ܐܡܪܢ ܕܟܪܢܝܐ ܘܢܩܒܬܢܝܐ ܝܠܗ نفس ܡܢܕܝ، ܘܫܒܥܐ، ܫܒܥܐ ܦܝܫܠܗ ܘܫܒܥ، ܫܒܥܐ ܦܝܫܠܗ ܘܫܒܥ، ܕܥܒܕܚ ܠܗ ܢܩܒܬܢܝܐ، ܟܬܒܐ ܦܝܫܐ ܨܘܪܬܐ. ܝܠܗ جمع ܨܘܪܬܐ. 67 ܨܘܪܬܐ. 67 ܨܘܪܬܐ. ܐܦ ܐܝܐ ܗܪ ܗܕܟ ܕܥܒܕܚ ܗܢܝ 67، ܫܒܥܐ ܦܝܫܠܗ ܘܫܒܥ، ܟܬܒܐ ܦܝܫܠܗ ܨܘܪܬܐ. ܕܝܗ ܒܬ ܥܒܕܚ ܗܢܝ ܘܘ ܝܠܗ ܝܕܥܬ ܕܥܛܘܦܝܐ. ܘܘ ܝܠܗ ܝܕܥܬ ܕܥܛܘܦܝܐ. ܐܝܐ ܘܘ ܝܠܗ ܝܕܥܬ ܕܥܛܘܦܝܐ. ܥܕܢܐ ܕܗܘ ܥܒܝܕܐ ܠܝ ܝܕܥܬܐ ܛܦܝܬ ܡܕܝܐ ܠܝ ܘܘ ܝܠܗ ܓܘ ܕܝܗ، ܩܕܡ ܡܢ ܕܝܗ ܝܠܗ ܡܬܥܛܦܢܐ. ܩܕܡ ܡܢ ܕܝܗ ܝܠܗ ܡܐ ܡܢܕܝ؟ ܡܘܚܒ̈ܝ، ܝܠܗ ܡܬܥܛܦܢܐ. ܩܕܡ ܡܢ ܕܝܗ ܝܠܗ ܡܬܥܛܦܢܐ، ܘܡܢ ܒܬܪ ܡܢ ܕܝܗ ܝܠܗ ܥܛܘܦܐ. ܘܫܒܥ ܝܠܗ ܡܐ ܡܢܕܝ؟ ܥܛܘܦܝܐ، ܘܥܛܘܦܐ ܝܠܗ المعطوف عليه. ܐܘܐ سؤال ܪܒܐ مهم ܝܠܗ، ܘܗܪ ܐܝ ܡܕܝܢ ܡܢ ܕܝܗ ܡܒܝܢ ܡܬܥܛܦܢܐ ܘܥܛܘܦܐ ܡܢ ܗܢܐ ܦܬܚܡܐ. ܐܘܐ ܫܝ مثال ثلاثة ܐܝ ܡܕܝܚܢܝ ܡܢ ܕܝܗ ܕܟܪܢܝܐ ܥܒܕ ܠܗ ܠܝ ܛܐ ܢܩܒܬܢܝܐ، ܐܢ ܗܠܝ ܦܬܚܡܐ ܠܕܐܘܐ ܫܘܐܠܐ. ܕܐܟܢܝ ܡܪܝܢܝ ܥܨܪܬܐ ܩܕܡܝܬܐ، ܥܨܪܬܐ ܩܕܡܝܬܐ ܕܗܘܐ ܠܢܝ ܚܕ، ܚܕܐ، ܬܪܝܢ، ܬܪܬܝܢ، ثلاثة، ثلاث، أربعة، أربع، خمسة، ܚܡܫ، ستة، ܫܬܐ، ܫܬ، سبعة، ܫܒܥ، ثمانية، ܬܡܢܝ، تسعة، ܬܫܥ، 10، ܥܣܪ. ܕܝܗ ܒܬ ܐܟܢܝ ܐܘܐ ܣܘܪܓܕܐ ܗܘܠܗ ܡܒܝܘܢܐ ܠܗ ܫܡܗ̈ܐ ܕܡܢ ܥܨܪܬܐ ܩܕܡܝܬܐ. مثال، واحد، واحدة، اثنين، اثنتين، اثنتين، ܐܟܐ ܕܝܗ ܒܬ ܐܡܪܚ الأول، الأولى، الثاني، الثانية. ܕܐܟܝ ܒܬ ܐܡܪܚ ܐܚܢܝ ܒعربي؟ ܩܕܡܝܐ، ܩܕܡܝܬܐ، ܬܪܝܢܐ، ܬܪܝܢܝܬܐ، ܬܠܝܬܝܐ، ܬܠܝܬܝܬܐ، ܪܒܝܥܝܐ، ܪܒܝܥܝܬܐ، ܚܡܝܫܝܐ، ܚܡܝܫܝܬܐ، ܫܬܝܬܝܐ، ܫܬܝܬܝܬܐ، ܫܒܝܥܝܐ، ܫܒܝܥܝܬܐ، ܬܡܝܢܝܐ، ܬܡܝܢܝܬܐ، ܬܫܝܥܝܐ، ܬܫܝܥܝܬܐ، ܥܣܝܪܝܐ، ܥܣܝܪܝܬܐ. ܕܐܡܪܢ ܢܩܒܬܢܝܐ ܡܢ ܕܚܡܝܫܝܐ ܝܠܗ ܚܡܝܫܝܬܐ. ܕܐܡܪܬ ܚܡܝܫܝܬܐ ܒܝܢ ܐܠܦܐ فراغات ܘܕܪܣ ܝܠܗ ܚܡܝܫܝܬܐ. ܢܩܒܬܢܝܐ ܡܢ ܬܪܝܢܐ ܦܝܫܐ ܬܪܝܢܝܬܐ. ܕܟܪܢܝܐ ܡܢ ܕܥܣܝܪܝܬܐ ܝܠܗ ܥܣܝܪܝܐ. ܕܟܪܢܝܐ ܡܢ ܕܥܣܝܪܝܬܐ ܝܠܗ ܥܣܝܪܝܐ. ܐܘܐ جدول ܝܠܗ ܛܐ ܕܟܪܢܝܐ، ܘܗܪ ܗܕܟ ܐܘܐ جدول ܝܠܗ ܛܐ ܢܩܒܬܢܝܐ. ܐܘܐ جدول ܝܠܗ ܛܐ ܕܟܪܢܝܐ، ܘܐܘܐ جدول ܝܠܗ ܛܐ ܢܩܒܬܢܝܐ. ܩܕܡܝܐ ܦܝܫܐ ܩܕܡܝܬܐ، ܬܪܝܢܐ ܦܝܫܐ ܬܪܝܢܝܬܐ، ܬܠܝܬܝܐ ܦܝܫܐ ܬܠܝܬܝܬܐ، ܪܒܝܥܝܐ ܦܝܫܐ ܪܒܝܥܝܬܐ، ܚܡܝܫܝܐ ܚܡܝܫܝܬܐ، ܫܬܝܬܝܐ ܫܬܝܬܝܬܐ، ܫܒܝܥܝܐ ܫܒܝܥܝܬܐ، ܬܡܝܢܝܐ ܬܡܝܢܝܬܐ، ܬܫܝܥܝܐ ܬܫܝܥܝܬܐ، ܥܣܝܪܝܐ ܥܣܝܪܝܬܐ. ܐܘܐ ܝܠܗ ܣܘܪܓܕܐ ܕܚܠܦ ܫܡܐ ܦܫܝܛܐ ܕܝܠܗ ܡܒܝܘܢܐ ܠܢ ܥܨܪܝܬܐ ܩܕܡܝܬܐ. ܥܨܪܝܬܐ ܩܕܡܝܬܐ. ܗܪ ܗܕܟ ܡܪܝܢܝ ܡܪܟܒܐ ܡܢ 11 ܗܠ 19. ܡܢ 11 ܗܠ 19 ܝܐܡܪܝ ܠܗ ܥܨܪܬܐ ܬܪܝܢܝܬܐ. ܝܐܡܪܝ ܠܗ ܥܨܪܬܐ ܬܪܝܢܝܬܐ. ܐܝܐ ܥܨܪܬܐ ܬܪܝܢܝܬܐ ܡܪܘܐ ܠܢܝ 11، 11، 12، 13، 13، 14، 15، 16، 17، 17، 18، 18، 19، 19. ܐܘܐ ܝܘܚ ܐܡܝܪ ܠܗ ܥܨܪܬܐ ܩܕܡܝܬܐ ܕܝܗ، ܐܘܐ ܣܘܪܓܕܐ ܕܫܡܗ̈ܐ ܡܒܝܘܢܐ ܝܠܗ ܡܢ ܥܨܪܬܐ ܩܕܡܝܬܐ. ܕܐܟ ܕܐܘܐ ܕܐܡܪܢܝ ܩܕܡܝܐ ܩܕܡܝܬܐ، الأول الأولى وإلى آخره. الأول ܐܡܪܢ الأولى، الثاني الثانية، ܘܗܕܟܐ ܒܬ ܐܬܚ ܚܕܥܣܝܪܝܐ ܛܐ ܕܟܪܢܝܐ، ܚܕܥܣܝܪܝܬܐ ܛܐ ܢܩܒܬܢܝܐ، ܬܪܥܣܝܪܝܐ، ܬܪܥܣܝܪܝܬܐ، ܬܠܬܥܣܝܪܝܐ، ܬܠܬܥܣܝܪܝܬܐ، ܐܪܒܥܣܝܪܝܐ، ܐܪܒܥܣܝܪܝܬܐ، ܚܡܫܥܣܝܪܝܐ، ܚܡܫܥܣܝܪܝܬܐ، ܫܬܥܣܝܪܝܐ، ܫܬܥܣܝܪܝܬܐ، ܫܒܥܣܝܪܝܐ، ܫܒܥܣܝܪܝܬܐ، ܬܡܢܥܣܝܪܝܐ، ܬܡܢܥܣܝܪܝܬܐ، ܬܫܥܣܝܪܝܐ، ܬܫܥܣܝܪܝܬܐ. 11، 11. 12، 12. 13، 13، وإلى آخره. ܐܘܐ ܣܘܪܓܕܐ ܕܪܝܙܐ ܩܕܡܝܐ ܝܠܗ ܕܟܪܢܝܐ، ܐܘܐ ܕܪܝܙܐ ܐܚܪܝܐ ܝܠܗ ܛܐ ܢܩܒܬܢܝܐ. ܚܕܥܣܝܪܝܐ ܦܝܫܐ ܚܕܥܣܝܪܝܬܐ، ܚܕܥܣܝܪܝܐ ܦܝܫܐ ܚܕܥܣܝܪܝܬܐ، ܬܪܥܣܝܪܝܐ ܦܝܫܐ ܬܪܥܣܝܪܝܬܐ، ܬܠܬܥܣܝܪܝܐ ܦܝܫܐ ܬܠܬܥܣܝܪܝܬܐ. ܐܪܒܥܣܝܪܝܐ ܦܝܫܐ ܐܪܒܥܣܝܪܝܬܐ. ܚܡܫܥܣܝܪܝܐ ܦܝܫܐ ܚܡܫܥܣܝܪܝܬܐ. ܐܫܬܥܣܝܪܝܐ ܦܝܫܐ ܐܫܬܥܣܝܪܝܬܐ. ܫܒܥܣܝܪܝܐ ܦܝܫܐ ܫܒܥܣܝܪܝܬܐ. ܬܡܢܥܣܝܪܝܐ ܦܝܫܐ ܬܡܢܥܣܝܪܝܬܐ. ܘܬܫܥܣܝܪܝܐ ܦܝܫܐ ܬܫܥܣܝܪܝܬܐ. ܡܘܚܒ̈ܝ، ܕܝ ܒܕܪܚ ܡܢܕܪܫ، ܐܡܪܢ ܫܡܗ̈ܐ ܕܡܢܝܢ̈ܐ ܡܐ ܡܢܕܝ ܝܠܗ؟ ܫܡܗ̈ܐ ܕܡܢܝܢ̈ܐ ܝܠܗ ܗܘ ܕܡܫܘܕܥ ܥܠ ܟܡܝܘܬܐ ܕܡܢܕܝ ܘܫܡܝܪܐ ܫܪܫܢܝܐ، ܘܡܦܠܠ ܐܪܒܥܐ ܡܢܘ̈ܬܐ، ܚܕܢܝܐ ܦܫܝܛܐ ܘܡܪܟܒܐ ܘܥܨܪܬܐ ܘܡܥܛܦܐ. ܚܕܢܝܐ ܦܫܝܛܐ ܡܢ 1 ܠ10، ܐܝܬܠܢ ܚܕܢܝܐ ܘܐܝܬܠܢ ܣܓܝܐܢܝܐ ܡܢ 1 ܗܠ 10. ܩܐ ܕܟܪܢܝܐ ܝܘܕ ܘܗܪ ܗܕܟ ܩܐ ܢܩܒܬܢܝܐ ܝܘܕ. ܒܬܪ ܕܐܟ ܐܝܬܠܢ ܡܪܟܒܐ، ܡܪܟܒܐ ܝܘܕ ܡܢ 11 ܗܠ 19، ܡܢ 11 ܗܠ 19 ܝܘܕ ܩܐ ܕܟܪܢܝܐ، ܘܝܘܕ ܚܕ ܓܗܐ ܕܘܠܛܐ ܢܩܒܬܢܝܐ ܟܠ ܚܕ ܓܗܐ ܝܡܪܚ ܠܗ ܥܨܪܬܐ ܬܪܝܢܝܬܐ، ܝܡܪܚ ܠܗ ܥܨܪܬܐ ܬܪܝܢܝܬܐ. ܘܗܪ ܗܕܟ ܐܝܬܠܢ ܥܨܪܬܐ ܡܢ 20 ܠ90، ܘܐܝܬܠܢ ܡܥܛܦܐ ܡܢ 21 ܗܠ 99، ܘܐܝܬܠܢ ܐܟܐ ܡܬܥܛܦܢܐ ܘܐܝܬܠܢ ܥܛܘܦܐ. ܩܕܡ ܡܢܗ ܕܝܗ ܝܠܗ ܡܬܥܛܦܢܐ ܘܡܢ ܒܬܪ ܡܢܗ ܕܝܗ ܝܠܗ ܥܛܘܦܐ. ܐܘܐ ܝܠܗ ܕܪܫܢ ܕܐܕܝܘܡ، ܘܗܘܝܬܘܢ ܒܣܝܡ̈ܐ ܪܒܐ.